သိစွန်နာဘာခါယိုမွေဝဲဖလိုရီဒီယိုစတောက်ကလစီလောရေဒီယိုခရန်အော်ချလာဆိုင်ကွာဒီဆိုင်အယူမွေရေဒီယိုခင်ပေါကာချက်ပလန်တန်လောစီလောချက်ပလန်တဲ့လဖာနောမွေဝီအော်နီတာအနေလိကြီးတန်တော့တာချလောင်ယိုတာပယောင်ကလူထော့ချက်ပလန်တနိုင်တိုင်ရီတနာလောင်ကပါဒူမြိတ်ကလန်တနိုင်တိုင်ရီဒုကနာတိတ်တော့တဝအိုအနေလိကြီးရိုက်တာပယောင်အော်နီတာတိတ်တော့တာချလောင်ယိုတာပယောင်ကလူထော့ကလီထောင်ခွိုင်ဝိတာနောမြိတ်ကလန်ပဒံပိကောင်စကမလပုံချန်တာအကုန်လည်းနေလာစတိန်ပါနိုင်ချီခူတန်ကထောက်ပရထောင်းဝိတာလိုက်လောတန်တော့တဝတော်ပယံတော်ချလောင်ယူအန်ယူဂျီအစူရပဒံချမဟဒူလောင်ထောင်းတနတ်တော်လောင်ထောင်းတနိုင်တရီဖုံးဖန်ချမအဖောင့်လာဦးအိုဝေမြိတ်ကလန်ပဒံပိကောင်စကမလပုံချန်တာအကုန်လည်းလက်ဒီတာအကုန်လည်းနေနော်နေထုံနေချီလိနေလာအီဘရလောက်ကပတော်ကာပိုင်တာဝိတာလောလာစတိန်ပါနိုင်ချီရေတောင်းလည်းနေနော်တော်ပယံအကလည်းရရဲ့ချီကလူတော်တာချလောင်ကလီထောင်ခွိုင်ဝိတာနော်မြိတ်ကလန်ပတောင်ပိကောင်စကမလပုံချန်တာအကုန်လည်းနေတာဘူးမျိုးကြီးလော်ဝိတာချက်ခိုင်အနိုင်ဖုံဦးတရားပါစလောလေရိုက်လေဘလောင်ပတ်ချတိကရအကုန်လည်းဒီခွိုင်လောင်ဒီဒရော့ပုတ်လီခါဝိတီဆုံဖုံဖာဒူဆုံဖုံပီလောတာပယံချလောင်နော်ရိုင်ဒီပြီးတော်စုဖန်တာဖာဒူတာပယံအကုန်လည်းမကက်မဘူရဲထုံအီလောနော်လော်ဝိလော်ခိုင်စူလောတာချလောင်ယူအကစတိကရအကုန်လည်းနေထိုင်ရနင်တာတပြောင်တိတ်နာလနော်လောတန်တော့တာချလောင်ယူလတွန့်ခွေရာဟူချိနေခါရဩနီထာဝိတာလောင်ကွန်တိုင်ပယောင်ကောင်ချံဝါနွဲ့တာပြောင်ချလောင်လေးကိတာပြောင်ချလောင်ဒီပွိုင်းတန်ထွန်းတာချလောင်အကောင်မာပီဝေးဒီချမီရတာချလောင်လက်ကျုံနော်ဒီရပါစီလောတန်တော့တာပြောင်ချလောင်ဖန်တာဝူအကလည်းရရဲ့ချိတ်အောင်မေလက်ပန်ကျုပ်တော်အနိုင်ဦးဒီပဒောင်ဘီခေါင်စကမလို့တာအကောင်လည်းကောချက်တော်ကဲထောင်းတိုင်ဩဝိတာကွန်မြိတ်ခန့်ဖန်ခမလို့အီလိုင်လုံးဆိုင်ဘူးတနတ်တလောင်ထံတနိုင်တကြီးထော်ပလထချပိပတိုင်လဖာလုံပြပွန်တိတ်ကဲပါလာနော်ဖိတတိုင်ထော်ပလထံဝိလိုက်လောဒီရပါစီလောဖသာဖုံလောင်ခွန်ပိန်လောင်ဖလောက်ဝါတဝံမလိုင်းလုံအောင်ချချေဇကာချကေအောချပလတန်ကနောင်းဒီနေပြီတော့ကောင်းစီချလောင်တာအချက်ပိန်လောင်တော့ကနောင်းခူးလုံချလောင်တာဦးအော်ဝေးဖလောက်ဝါချလောင်တာနော်လာစတိဘာနေနွေးကထိတ်တူထောင်းဝန်တလဖသာထုံကားခွန်အခါယူအထောင်ကာလိုင်းလုံးနီအမလိုင်းလုံးချက်လီချက်ထိုင်ဒီလောင်တာဘယ်ဖလောထောင်ချက်သူချက်သားလဖာမခွေအောင်ချချက်ကားချက်ကေအော်နောလောင်တာတော့ဝပူချလော်ဝဲလော်ပေါ်ချက်လောင်တာဖလောက်ဝါစုဘူးနောအခါဖတာကကွန်ဝဲယူမလီအောင်ချတိုက်သူဝါသားဒီမလီခွေကောလပ်ပိန်လောင်တော့လန်နီတိုင်ပါဓာခုံပါချက်ကားချက်ကေမဘာအောင်မဘာအောချက်ကားချက်ကေအော်ဝဲနောလောင်တာတော့ဝပူချလကလော်ဝဲလော်အခါယူအထောင်တဝံကနောင်းအိုခွေတီးခွေပါခောတိုင်ကြီးထောင်ခွေဖတာကွန်ဒီစံကေနောလီလောင်အောင်ချဝေကျုပ်တီဒီပေါင်းလက်နေပြီတော်အိုအော်ဝေတီဖတာအိုဝေတလက်ခါချိုကောက်အားအားလေးနီအေဘာချခေါလောနောလောင်တာတော့ကောင်ပူချလောဝေလောထိတ်တူလိုင်လောင်ခွန်လောင်ခိုင်ချကဲထောင်းနောမလိုင်လုံးချက်ကားချကဲအောဖလောက်ဝါအောအားထောက်ချလောင်တာမွေဝေရေအေးကြောင်မိုးလောက်ထူလက်ဆွဲပေဒင်ကိုကွေးရေကြီးတောင်ချဒီကတောင်တဝံလောဝေခေါင်အောဝေအဖလောက်ရေရပလဲမနေအကအောဝေနေထုံပလဲဓာခုံပါမောင်းအောချက်ကားချကဲအောဝေလောထလလာစတဲ့ဘာချစ်ကွေတောင်းကနေပြီးတော့စေယသီရိဒေါကနောက်ပတဝံလကိုင်ထိတ်တူထိတ်ပိုက်ကဲတောင်းဖလောက်ဝါစုပူတကထိတ်လာအောင်သိဝေလောတဝံအခုကနော်ထိတ်ကမလန်အောဤထိတ်အောချက်ကားချက်ကဲအောဝေနောတီရလဖလောက်ဝါကမတိအောဦးလောနေပြီးတော့အနိုင်ဦးအောဝေဖလောက်ဝါလကျွန်းနောထလက်ခါတိုင်ရောက်အောဝေခူးလွန်ချက်လောင်တာဦးဝွန်နေပြီးတော့တောက်တောင်းချက်ခုကျူအကျုံယူပြုံအောင်တိုင်းချက်လောင်တာကိုလောပြုံအဝဲချက်လောင်တာကိုခေါတိကမလလနီပါယူလနေမအထောင်းဓာခုံပါထိတ်အောချက်ကားချက်ကဲနော်တီးရပါလောချက်လူတိုင်ပေါ်ယူမတိကယံဝိတာအမိမ့်မိန်နော် MSFC လောဝိတာချက်ပလမကြင်ထောင်းဝိတာတိခေါင်အကန်လမိတ်ခေါ်တပယံမပတော်ဝိချက်အမလောအောချက်လူတိုင်ပေါ်ယူမတိကယံခွိုင်ဝိတာအမိမ့်မိန်နော်မူပီဖက်ဒရယ်ကောင်စီ MAFC လာစတဲ့မှာနေချင်းနေတောင်းကတိကယချက်လူတိုက်ကော်မတီထောက်ပရထောင်းဝိတာလိုက်လို့ချက်တော့အခိုင်တိခေါင်အခိုင်ချက်ထောင်းဝိချက်ထောင်းဖာဂါကွန်ဝိတာအမိမရတော့ပြောင်းတော့မမလောင်မခွိုင်ဝိတောက်ရစုခုတဲ့လဖာလို့ပိကြံထောင်းတိခေါင်ခိုင်မနေတို့ချက်ပယူအောမပတော်ဝိချက်လူတိုက်ပုံတော့ MSFC အကောက်လေဖန်ပါထားနေကြကော်မတီထောက်ပရထောင်းဝိတာချက်ဩတာလောဝိတာစီလို့ခမလုံးတော့တိချက်အမတော့ဩချက်လူတိုက်ပုံအခိုင်ကျုံမပိချက်တိရနာတိခေါင်ကုံကုံတော့တိမနိုင်ဖိပါလာဟိဒီချမဘူမာချင်ခီမမဝိတာကံပဲလောခေါင်စုဘူအပုကလန်တော်တိတိခေါင်အခိုင်ချက်တော်အခိုင်ကိုပုံတိမ်မမချင်ဝိတာနောကောမတီလောကွန်ခန့်ကွန်ဩစာ
တောက်တာတီရီမှုချန်လိုဝိလကီအန်စီလိုကော်မတီထောက်ပရထောင်းဝိတာလိုက်အနိုင်နော်မပရဟွန်ချလီတဘတိခေါအကိုင်းပါတီလဖာနော်မမနိုင်ဝိပွန်ဒီတာပယံလောနော်လိုဝိဒါစီလိုခေါင်းစုဘုကမလုံတော်တီတာပယံမန်ချုံးမနိုင်ချလဖာပထောပါလာဤပလေမပတော်ဝိဒါချလီတိုင်ဘယုမဘာတိကယလူဝိဒါလောခေါင်းကုကုနော်တီချလီတိုင်ဘယုမနိုင်လောင်ပါဟီတနိပွန်ရလကိုင်းကြည့်စားလကန်ဒီတောက်ပယံအောင်ဖီလာချမမူမာချင်ဟီနော်ကော်မတီချောင်းခွန်ထားဝိတာလောကောင်ပယံမိတာကုတနယူခေါင်ကနောင်ပန်ချက်ပန်ကန်အတိုင်းချက်တော်ချက်ကေဘလူးမွေဝေခေါင်စုဘိုးဖုံးဆုံးဖုံးချက်တီကရောင်ကုန်လွယ် KNU ဖလုံးစုဘိုးအပုတ်ကလန်တော်ဒီတောက်ပယံမပတော်ဝိတာချက်လူတိုင်ဘုံတုတ်တွေဝိဤ Inclusive စစဆိုင်မှုတို့မတုတ်ချန့်ဝိတာနော်လောဝိလက KNU လောချက်လူတိုင်ဘုံအကောင်ထိခေါင်ထံဘိဖန်မအောင်ထဝိတာဝဖောက်မှုစလျံယူတပ်ပြံပင်ကလင်ထားချလောင်တာဒုကနောက်ဦးဖီလောင်ဝိတာတပြံရောက်စီလို့တပ်ပြံလေးကီကိုအမြကောတောက်ချလောင်ပေးလဟုတ်ပါသူတောက်ချတော်ဝေဒီတောက်ကပောင်ယူချုံးမာလော့ချပလကီအန်ရီမဟာမိတ်ပုံချတောက်ကောလွဲတောက်ဝေဒုံမီပတိခေါန်တိုင်လာလေးကီကိုတောက်တောင်းချက်တူးကျူအနိုင်ဦးအဝေတပ်ပြံအမြကောဆွဲတော်ကောတောက်ချလောင်ပေးလဟုတ်ပါသူတောက်ပြံတောက်ချတော်ဝေဒီတောက်ကပောင်ယူချုံးမာလော့နော်ပီယာလချက်တောက်ချပလအဝေကနာဦးလောပတော်လောင်လာကျူလန်ကအမြကောတောက်ချလောင်ယူကီအန်ရီမဟာမိတ်ပုံချတောက်ကောလွဲကာပိုင်တော်ဝေလောလာဆယ်ရင်ပါနေချစ်ခွေတောင်းလနေနော်ချက်တောက်ဒူးတောင်းတောင်ပြောင်လကိုင်းဘေးတောက်ချလောင်လဟုတ်ပါသူတောက်ချက်တောက်ထိုင်ဒီတောက်ကမောင်ယူနော်ချက်တောက်ချပလအဝေကနာလဝေလောတောက်ပြောင်တောက်ချက်တောက်ဒီကပောင်ယူယူလေကီကောမေဝါခီမေထောတရီမင်းလဲပန်လက်ခတောင်ယတိကူတဝန်လကိုင်းဦးခွိုင်လောင်ဝေဒီဝိုင်ချင်းနေကပောင်ယူပေါ်တာ M1G နေချိခွေကပောင်ယူကောခွိုင်လောင်ဝေပေါ်ပောင်ရဲရာဒေတော့ကဒေါတီခွိုင်လောင်ဝေအပလောင်လချိလကအော်နောချလောင်တာချပရအဝေကနာလဝေလောမိပတိနေရနွေချိရဲဦးတောင်ပြောင်တိုက်ထောင်းဝေဂျူပုံးပါတူခါဝေလက်လက်ခတောင်ဒီလေးကီကောဦးလောအမြောက်ကောတောင်ချလောင်ဖို့ဦးဩပတိုင်လေးအေးလောနော် KNLA မခါမိတ်ပုံချတောက်ကိုလဲလကလောဝေလောလေးကီကောအနိုင်တောင်ပြောင်အမြောက်ကောဆွဲတော်ကောတောင်ချလောင်ယူနေထုံတန်နိုင်ခါရကဲဩနီထားလောင်ကောအခိုက်ယူဒါမလေးချွလီအဖုံးလာတောက်ထိုင်ခါလာယာနေရနွေချိရဲလကတောက်ထိုင်ခါမယာဟုခါမယာလေယာခူချီခူဒီခါမယာလေယာနေပုံတိုင်အော်နေထားဝေနော်တရားလလောင်တာချပလက်အဝေကနာအိုလောတောက်ပြောင်ပုံတိုင်တာအကအိုဝေလေယာနွေကချလောင်အော်တာသည်အခိုက်ယူဘာထိုင်သိအိုဝေကွန်အော်ထော်ထိုင်တာအကနွေချိလောနော်ချက်တုကလျံပုံချတောက်ကလွဲအတာအော်ချလကထရားလောဝေလောအခိုက်ယူလောတိကောင်ဖဲဟူတလိုက်ကလောက်တူမိပတိကလွန်သက်ဖလောဒီဖာပုံချလောင်တာအိုကိုနေဒီနော်တောက်ပြောင်တောက်ချတောက်ဒီတောက်ကပောင်ယူချလောင်တာအို KNLA မခါမိတ်ပုံချအကောလွဲကပိုင်တာဝေတောက်ပြောင်ချလောင်အောင်နော်ဒီရပါလောချလောင်တာအားထောင်းနော်ချတိကရောက်အကောလွဲပွင့်ကလင်ထားကအောင်ထူဖောင်းမှုစလျောင်ကလူအီနော် KNU လောဝေတာချပလတီကောင်တန်ဘိဘချလောင်တာအားထောင်းနော်ချတိကရောက်အကောလွဲပွင့်ကလင်ထားအခါတောက်ပြောင်မှာအောင်ထဝေဝဖောင်းမှုစလျောင်ကလူအီနော်KNU ဖလုံးစုဘူအပုတ်ကလန်လောကွန်ကလန်ကိုအစားပဒူစောကလစီလောဝိဒါစီလောအကလကုတ်ဒီအီယာဝိဒတနောက်လောက်ကဲပါဒူလောတောက်ပယံပင်ပင်ဌာနီဝိဒါလောက်ချိတ်ဝန်အော်ထိုထိုင်ခေါင်ကနောက်လဖာဒီတနောက်လဖာနောခေါင်စုဘူဖုံဆုံဖုံချက်တိကရောက်ကုန်လေဒီချေယောထောင်းတောင်းချက်တိကရောက်ကုန်လေချက်လောင်ဒါလနောပင်ပင်ဌာနီရောက်အကယူဆိုင်ဘူဘာချက်မအောင်ထဝေဟိုပေါ့မှုစလျောင်းနောကလီအီဒါပါစီလောဘာနောလေဆိုင်ဘူတိကောင်ချပကလင်ချမယိုထိတ်ထိတ်ကြကြအော်ထားတော့မေးဤကိုခေခေါင်စုဘုချတိကရောက်အပုကလနော်တိတုတ်တွေထားအော်ဤလောချက်လောင်တာအာအာထနောဘဲချတိကရောက်အကုန်လဲပန်ကလင်ထားဝိတာလောနှိမ်ထွန်းလက်ချိလိနေတိကောင်တံမိတာအွန်တဝေဝဘမှုစလျောင်းခါကုလားတမကထပမာဘူမချံပီအော်ဝိတာကုကျုံအခါယူတိပိမနီချက်ထပတို့တောက်ပယံချမင်္ဂလာအော်ဤနီဆိုင်ဘုဒုတောက်ပယံဆုံမူတာမွဲထော်ခွန်နေထားဝိတာလောနောပဒုစောကလစီလောဝိတာစီလောအထောက်အပံ့မှုစကြောင်ပတော်လောင်ပိမနီတို့လာခေါ်လာဝါချက်လိတိုက်ပေါ်အကောင်ပိမနီမစကြောင်မနီအကောင်လေခေါင်အကရင်ကျုံဒီအထောက်ဝိတာဝပံ့မှုစကြောင်လောနော်လာစတဲ့မနိုင်ချိခုတန်ကတောက်ပယံထောက်ပလောလောဝိတာလောဒီတောက်ပယံခေါ်လေခေါင်အကရင်ကျုံဒီမောင်တဝေဝပံ့မှုစကြောင်ယူလာအော်တိုဘလာတောင်းထုံချိတ်ကျဲတောင်းအထောင်းမမဝိတာလောအခုကျုံလာစတဲ့မခထိတ်တူထိပိုက်ကဲတောင်းဘတ်တတော်ဓာခွန်ဒီထိတ်မနိုင်တော့ဒီထိုင်ဩလာလေခေါင်တောက်ပညာအကူကလန်ချောင်းခွန်လော်ထားဝိတာနော်အဘော်ချပလန်လိုက်ဦးလော်ဝိတာစီလော်ခေါင်ပညာယူ
ठीक कौन थे भाई ओपा मुंसे लानो लठों कोई या नुचित तने दी लठों कोई या होचित तने का ऑटो वे डाई ठोनो तला देख चा अगाए जो अम्मे में को जाए था अनेक तंची नहीं ठों लचित ली नहीं का ऑटो ठाई निवे डालो लठों कोई या नुचित तने ऑटो ठानो मुंखा लाख इलाजे अगा नहीं ची हो कॉम्बले ओवे डागों नहीं ठों लचित ली नहीं ऑटो ठावे डानो ये चिल्ले दादमा ली कॉम्बले ओवे डानो दिया पास लो तबियां भोपाल मुंचलां देख चलो इटाई बायो तबाई माला नो थावे तबाई पकाऊ चपो चपला तबियां माँ थे भोपाल मुंचलां दे मापटोलांवे चलो इटाई बाओ चाऊं टाइलांयो तबाई माला नो डीडीएमएसी टाइकुगों थावे कल लांलाउ दे तये चाऊं डगना पटवां मनेसी क्ला चलां डाओ लासे नेबा अपन तजिका फिलों चतिया चनाती नहीं तो नहीं ची ये नहीं गां आप यहां मापतोवे लाखों लावा चलो इटाई बोयो चखे गों मौ नॉल मैं वे अति अखोटा गां अकुचों दिल्लियां तबाई माँ चके बाला पकाऊ चप्पो बानो डीडीएमएसी अताओ चा उम्मीन में उ लोवे लो आप यहां नो ठिकान कुकले ये माचके प्लू ठिकान अगाए ताबानो फोनी डालावे थों पे अति माबादा दो मावे लो चलो इटाई बो युदी मैं च अम्मा लो ओवे लो अनो मैं अति अवाना पे मंगोखा अगानो अति मचाई थों ठेकां पर अपोंटो लपर मामावे चलो इटाई बोलो नो लोवे ले कियंसी उलो लाओ दो बालतां चे ये तां अतां माओ थवे परफॉर्मेंस लां यो मापदोवे चलो इटाई बो अगां मापकोवे युगलियां चचा अनाय अगवा बीमनी दो चप यूओ मापावे नो उमिल लोवे लो डीडीएमएस टाइकुगों भोपाल मुचलां ये चलो टाइबाओ तुकलियां तबाई चगे प्लोयो लांलो डगनां थवे डगनां ये तये चां डगनां ओ ओकी चो पोवे गों अखा लांलो डगनां ओ बाचें ताबियां माओं थे भोपाल मुचलां नो मावे चगे प्लो लो ओ टाइबानो उमिल नहीं ओ लोवे लो ताबियां पकले था चलां दा थवे डगु थी लोगे पाओ लाओ दो बालफां फोंचू ची ये तां अठां माओं थवे भोपाल मुचलां अगां लोगे था यानो या बालो माओं थवे भोपाल मुचलां चाओं टाइनो थी दुगलियां ताबियां माथे कांगाई अपुगले फोंचूपू चटुगलियां अपुगले ताउटुए था इतु कांगोगों ओ ओ पी गए पी बिया चटबाला निबानो दिया बालो ताबियां को चटाओ गए ठेकां गए लाखो लापा बाखो बाजा चाइटांग बी मनी दो ठोकां ओ बी मनी गा ममा निवे कांगो कुंचमा चाइटांग ठेकां पर बी मनी दो क्लोज़ मावे नो चटुकलियां अपुकले कंकालो वे लो थवेकले डिमोक्रेसी चगे प्लू तबाई कमेटी डीडीएमएसयू थवे सिगनो तबाई ताइगुठा ताबां लांडालपा तबाई कमेटी ती चटुकलियां अपुकले होंगे पोंडाइगों थवे कला पर से कमलो तबाई ताइकुलानो चपे यूओ पकाउ थांवे नो या बालो या उड़ी तनाव पर या ची खुनाई पाए हमें देले चुनो मगो पाठां ताऊ तप्यां चपलन प्लोटां या उड़ी तनाव लांग के पादू बंदे इकला नपुटो डगना तवां लपाओ या ची खुनाई पाए था हमें देले चुनो पाठां ताऊ तप्यां ताबियां मकू विदानो चपलन प्रोटां या पाइन था हमें ले चुंगू चंगा ही ओटां विदानो दियाले या उड़ी तन्ना चपलन विकनावलो ताबियां मकूलां आठां ताऊगा तलन लाफी वाई था ठीक कांटन बैपन हक्वा या चिखू नहीं थों तंची ये नहीं पन हमें नो चिखू नहीं थों नहीं चिनू नहीं पन मबागे ता था प्रोटां विदान लाई गुं थलन ताबियां अनाई ये था कू विदा हक्वा क्लकलो लाठां खायू नबूटो डगना तवांग कनाओ देख अगाए जो अमे मयू थांप्या सुटो चोंदाई हमें लगा अया चिखू नहीं थों तंची ये नहीं अपन हमें देले चोंनो मगो पाठां ताबियां चपलन प्रोटां विदा गुचों तामे राखी विदा लोनो अया चिखू नहीं लांडा हमें लगा लो विदा सिलो पतेखन खिंत डाकलन डगना नो दे कमलो दा ओ था मुएगी देख मा खाई था मुएगी पाठां ताबियां अगां ताबियां मा विदा लो थां ताबियां मने ओ था दे आंठो विदा जी दाई पी ची लने बा मा गलो लने गां मने दे चोंनो डाकों चका चगे ओनो लौंडा मने लो विदा सिलो डगना अगु गानो ताबियां औचे यिमु कना लो तामे बा केता अया ओठा गेल ब्रो साइबो बा पीची अतेला अछैफ जिलका बा केता मने अगा तवां फन ओ औठी औठो बा पीला जी ओ विदा नो दियाले इया वुदी तनो चपलन विकना उलो चटिकिया अकौले चटा चगे ब्रो अगाई लठों बा दाई इया वुदी तनो लौंगले बादु बा चाई बा ठों ताबियां ताबियां मा वे नीलो ला अदुबा लतां थों ची ये तां अठां पन बा चाई मा आंठो विदा गो पामुसलानो दे लो नागे फली लां विदा लाई यासिलो